ଆମର୍ ବାପା ପ୍ରଶ୍ନଟି ଲେଖିଛନ୍, ବୃନ୍ଦାବନରେ କେତୋଟି ବନ୍ଧ ଅଛି ଏବଂ ନାମ କଣ କଣ? କେଉଁ ବନ୍ଧରେ ଭଗବାନ କେଉଁ ଲୀଳା କରିଥିଲେ? କେଉଁ ବୃକ୍ଷରେ ପତ୍ର ଝଡ଼େ ନାହିଁ? ବିଦ୍ୟାଧର ଶର୍ମା ଆଜ୍ଞା। ହଁ, ହଁ। ଯେ ଏଟାକେ ତାଲା ମାରି ଦେଇଥା। ନାଇଁ ସଖା, ଦୁଇଟା ପ୍ରଶ୍ନ ଦେଇଛନ୍ ଯେ ବୃନ୍ଦାବନରେ କେତେଟା ବନ୍ଧ ଅଛି? ଏଟା ପହେଲା। ହଁ। ତାପରେ କେଉଁ ବନ୍ଧରେ ଭଗବାନ କେଉଁ ବନ୍ଧରେ ମାଛ ଥାଏ ନାହିଁ ଲେଖିଥିବେ। ନାଇଁ ସଖା, କେଉଁ ବନ୍ଧରେ ଭଗବାନ କେଉଁ ଲୀଳା କରିଥିଲେ? କେଉଁ ବୃକ୍ଷରେ ପତ୍ର ନେଇ? କେଉଁ ବୃକ୍ଷରେ ପତ୍ର ନେଇ? ହେଟା ବି। ତ ସଖା ହୋ। ହଁ। ଠିକ ଅଛେ, କହମା, ଇ ଚରିତ୍ର ସରିଯିବ ଆର୍ ତାପରେ ବାପାଙ୍କର ପ୍ରଶ୍ନ। କ୍ଷୀର ଖୁଆବାର ତକ୍ ଯାଇଥିଲା ଗୋ ବୁଆ। ତ ସଖା ହୋ, ମାସରେ କୃଷ୍ଣ ଜନ୍ମ ହେଲେ। ଆହା, ଭାଦ୍ରବ ଯେ ମାସ ଆମିଷ ପକ୍ଷେ, କୃଷ୍ଣ ପକ୍ଷ ଗୋଟି ମହାନ କ୍ଷେତ୍ରେ, ଝଟକ ଯାମିନୀ ପରମ ଶୋଭା, ଘୁଂ ଘୁଂ ଗର୍ଜନ କରନ୍ତି ମେଘା, ଏ ସିଂହ ରାଶି ଧରି ଜନ୍ମିଲେ ଶ୍ରୀହରି। କେଡ଼େ ବଡ଼ ଆୟୋଜନଟେ ଚାଲିଛେ ଶିବ ପାର୍ବତୀଙ୍କର ବିବାହ ଦିନ। ଅଧା ଲୋକ ଦଉଛନ୍ ଆର୍ ଅଧା ଲୋକ ସିଆଡ଼େ ଭାଗି ଯାଉଛନ୍। ସଖା ହୋ, ଭାଦ୍ରବ ମାସ ଥିଲା, 7 ଦିନ 7 ରାତି ଘୋର ଅନ୍ଧକାର ହୋଇଥିଲା। ଏବଂ ଭାଦ୍ରବ ମାସ ଥିଲା, କୃଷ୍ଣ ପକ୍ଷ ଅଷ୍ଟମୀର ଦିନ ମଘାନ କ୍ଷେତ୍ରରେ କୃଷ୍ଣ ଜନ୍ମ ହୋଇଥିଲେ। ତ କୃଷ୍ଣ ଯେତେବେଳେ ଜନ୍ମ ହେଲେ, କେବଳ 4 ମିନିଟ ଲାଗି ବୃଷ ରାଶି ଯୁକ୍ତ ଥିଲା ଏବଂ ପୁରାଣ ମତ ଅନୁସାରେ ସିଂହ ରାଶି ଧରି କୃଷ୍ଣ ଜନ୍ମ ହେଲେ। ଆହା, ସିଂହ ରାଶି ଧରି ଜନ୍ମିଲେ ଶ୍ରୀହରି। ଗାର୍ଗ ମୁନି ନାମ, ଗାର୍ଗ ମୁନି ନାମ ଦେଲେ ସାଧୁ ଜନ। ଲଲିତ ମୋହନ ମୋର ନାମ। ତ କୃଷ୍ଣ ଯେତେବେଳେ ଜନ୍ମ ହେଲେ, କୃଷ୍ଣଙ୍କର ପୁରୋହିତ ହେଲେ ସଖା, ଓହୋ। ଯଦୁବଂଶର ପୁରୋହିତ ହେଲେ ଗାର୍ଗମୁନି। ଗାର୍ଗମୁନି ବଳରାମକୁ ଅଜସ୍ର ବଳ ହେବାରୁ ବଳଭଦ୍ର ବୋଲି ନାଁ ଦେଇଥିଲେ ଏବଂ କୃଷ୍ଣଙ୍କର ଜାତକ ନାଁ ଦେଇଥିଲେ ଲଲିତ ମୋହନ। ତ ସଖା ହୋ, ସହସ୍ର ଋଷିମାନେ ଆସିକରି ମଧ୍ୟ ପ୍ରଭୁଙ୍କର ଚରଣରେ ପ୍ରଣାମ କଲେ। କୃଷ୍ଣଙ୍କୁ ସହସ୍ର ନାମ ଦେଇଥିଲେ ସଖା। ହଁ, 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 ହଁ। ତ ଏହିପରି ଭାବରେ କୃଷ୍ଣ ଜନ୍ମ ଚରିତ୍ର ଶ୍ରବଣ ହେଲା। ସରିଗଲା। ଏବେ କୃଷ୍ଣ ଚାଲବେ, କିପରି ଭାବରେ ଗୋପପୁର ଲୀଳା କରବେ। ହଁ, ହଁ, ହଁ। ଏବେ ତମର ସାନ୍ଟା ଟିକେ ଧର ବାବୁ। ଏ ନବରଙ୍ଗିଆ ନଟବର, ମୁଇଁ ତ ଘନ କାଲିଆ, ମୁଇଁ ତ ମଜୁର ଚୁଲିଆ ରେ, ନବରଙ୍ଗିଆ ନଟବର। ଏ ହେ! ମୁଇଁ ତ ଘନ କାଲିଆ, ମୁଇଁ ତ ମଜୁର ଚୁଲିଆ ରେ, ନବରଙ୍ଗିଆ ନଟବର। ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା, ଦେବକୀ ବୋଲୁଛେ ମୋର୍ ପିଲା। ଦିନେ କୃଷ୍ଣଙ୍କୁ ସଖା, ହଁ, ହଁ। ଦେବକୀ ମା ବି କହୁଛନ୍ ମୋର୍ ପିଲା। ଇଟା ମୋର୍ ଦେବକୀ ମା। ଆର୍ ଯଶୋଦା ମା? ଯଶୋଦା ମା ଇଟା। ବେଲେ ଯଶୋଦା ମା ଖନେ ବଡ଼ ଅଛନ୍ ବୋଲ। କୃଷ୍ଣଙ୍କୁ ଦେବକୀ ବି କହୁଛନ୍ ମୋର୍ ପିଲା, ଯଶୋଦା ବି କହୁଛନ୍ ମୋର୍ ପିଲା। ଆର୍ କେନ୍ତା ଅଛେ? ମାନେ କୃଷ୍ଣ ଲାଗି ଦୁହି ମାତାଙ୍କର ମଧ୍ୟରେ ହଁ, ହଁ। କଲି ସୃଷ୍ଟି ହେଇଛେ ସଖା। ହଁ, ହଁ, ହଁ। ତ ଇ ସମୟକେ ପରମ ବ୍ରହ୍ମ ନାରାୟଣ କୃଷ୍ଣ କାଁ ବୋଇଲେ? କାଁ ବୋଇଲେ? ହେଲେ ମୁଇଁ ରାଧା ରସିଆ, ହେଲେ ମୁଇଁ ରାଧା ରସିଆ ରେ, ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ, ମୁଇଁ ତ ମଜୁର ଚୁଲିଆ ରେ, ନବରଙ୍ଗିଆ ନଟବର। ସଖା ହୋ। ଆମର ଗାଁ ନା କାଣା ବାପା? କେଉଁଠି? କେଉଁଟି ପାଲି। କେଉଁଟି ପାଲିରେ ଦେଖ, ଶିବ ପାର୍ବତୀଙ୍କର ମାନେ ବିବାହ ପୂଜା ଆୟୋଜନ ଚାଲିଛି। ହଏ, ହଏ। ତ ସେହିପରି ଦ୍ୱାପର ଯୁଗରେ ଏହିପରି ମାତୃତୁଲ୍ୟ, ପିତୃତୁଲ୍ୟ, ଆବାଳକ, ଜ୍ୟେଷ୍ଠ, ବୃଦ୍ଧ, ବନିତା ଏବଂ କୁନି କୁନି ଛୋଟ ଛୋଟ ଭାଇ ଭଉଣୀ ଦ୍ୱାପର ଯୁଗରେ ମଧ୍ୟ ଥିଲେ ସଖା। ହେଲେ ଯେତେବେଳେ ଏତେ ଗୁଡ଼ିଏ ଲୋକ ସଭା ଗଠନ ହୋଇଥିଲେ, ହେଇਥੇ। ତ ଗୋଟେ ଯଜ୍ଞ କରିଥିଲେ। ଯଜ୍ଞର ନାଁ ହେଲା ସଖା ପ୍ରଭାସ ଯଜ୍ଞ। ଆହା, ପ୍ରଭାସ ଯଜ୍ଞରେ ଦେବକୀ ବୋଲୁଛେ ମୋର ପୁଅ କଲା କାହ୍ନୁ। ଯଶୋଦା ବୋଲୁଛେ ମୋର ପୁଅକେ ରେ କିଏ ନେବା ମୋର ଠାନୁ। ପ୍ରଭାସ ଯଜ୍ଞରେ ଦେବକୀ ମା ଥାଇକରି କାଁ ବୋଲୁଛନ୍ ସଖା? ମୋର ପୁଅ କଲା କାହ୍ନୁ, ମୋର ପୁଅ କଲା କାହ୍ନୁ ବୋଲୁଛନ୍ ସଖା। ଆଉ କାନି ପନତକେ ଅଟା ନାଇଁ ଖୁଚି ହେଲେ ଯଶୋଦା ମା, ଆଉ ଯଶୋଦା ମା କାଁ ବୋଲୁଛନ୍? ମୋର ପୁଅକେ କିଏ ନେବା ମୋର ଠାନୁ, ମୁଇଁ ବି ପାଏନ୍ ପିଇ ପିଇ ଲାଗିଦେମି ନ ବୋଲୁଛନ୍। ଦୁହି ମାତାଙ୍କ ମଧ୍ୟରେ ଯେତେବେଳେ କଲି ବଢ଼ିଗଲା, ବଢ଼ିଗଲା। କଲି ଯୁଗେ ମଧ୍ୟ ସଖା, ହଁ, ହଁ। ଯଦି ଆମର ପୁଅ ପିଲାମାନଙ୍କର କଲି ଟିକେ ହେଲେ ବେଶୀ ପାଟି ନି ବାଜେ, ଡାଇରେକ୍ଟ ପିଟା ମରା ନ। ହଁ। ନାଇଁ କେଁ ବାପା? ଫାଇଟିଂ। ଡାଇରେକ୍ଟ ପିଟା ମରା। କିନ୍ତୁ ମୋର ମା ମାନଙ୍କର, ଭଉଣୀ ମାନଙ୍କର କଲି ଟିକେ ହେଲେ ଦେଖବ, ହାତ ଗୋଡ଼ ବେଶୀ ନି ଚଲେ, ଟୁଣ ବେଶୀ ବାଜସି। ତ ଦେବକୀଙ୍କ ଆଉ ଯଶୋଦାଙ୍କର ଯେତେବେଳେ କଲି ଟିକେ ପ୍ରବଳ ବଢ଼ିଗଲା, ବାଲ ଘିଚା ଘୁଚି ସଖା, ବାଲ ଘିଚା ଘୁଚି, କୃଷ୍ଣ ମୋର ପିଲା ବୋଲି ବୋଲି। ହଁ, ହଁ। ଆହା, ଇ ସମିଆକେ ନାରଦ ଆଏଲେ, ଇ ସମିଆକେ ନାରଦ ଆଏଲେ, ଇ ସମିଆକେ ନାରଦ ଆଏଲେ। ନାରାୟଣ, ନାରାୟଣ। ଇ ସମିଆକେ ନାରଦ ମହର୍ଷି ପଲେଇ ଆସଲେ ସଖା। ଯେ ନାରଦ ମହର୍ଷି ଗୁଟେ କେନ୍ତା ଲୋକ୍? ଏ ନାରଦ ମହର୍ଷି, ମୁଇଁ ତ ସାକ୍ଷାତ ନାଇଁ ଦେଖବାର ବାପା, ଫଟୋ ନା ଦେଖିଛେଁ। କେନ୍ତା ଦିଶସନ୍? ଗୋରା ଫୋରା ଦିଶସନ୍, ଉଁଚା ପୁରା ଥିସନ୍, ବୀଣା ଗୋଟେ ଧରିଥିସନ୍, ଫେର୍ ଏନ୍ତି ରାମକାଠି ଗୋଟେ ଧରି କରି ବାହାରସନ୍। ହଁ, ବାହାରିସନ୍ ବୋଲା। ସଖା ହୋ, ହଁ, ହଁ। ନାରଦ ମହର୍ଷି ଏନ୍ତା ଖଲୁଆ ପୁରୁଷ ସଂସାରରେ କେହି ନାହିଁ। ହଁ, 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 ହଁ। ଯେନ୍ଟା କି ଦେବତା ମାନଙ୍କର କଥା ଦାନବ ମାନକେ କହିଦେସନ୍। ଦାନବ ମାନଙ୍କର କଥା ଦେବତା ମାନକେ କହିଦି କରି କଲି ମନା ହେଲେ ନାରଦ ମହର୍ଷି। ଏ ସେ ତ ବଡ଼େ ଛଲିଆ, ସେ ତ ବଡ଼େ ଛଲିଆ ରେ ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ, ମୁଇଁ ତ ମଜୁର ଚୁଲିଆ ରେ ନବରଙ୍ଗିଆ ନଟବର। ସଖା ହୋ, ତ ନାରଦ ମହର୍ଷି ଆସିକରି ଯେତେବେଲେ ଦେଖିଦେଲେ ଦେବକୀ ଆଉ ଯଶୋଦା କଲି ଲାଗୁଛନ୍, ତ ନାରଦ ମହର୍ଷି ବିଚାର କଲେ, ମୁଇଁ ତ ପ୍ରତିଦିନ ଦେବତା ମାନକୁ ଦାନବ ମାନକୁ କଲି ଲଗାସି, କଲିକେ ଟିକେ ଆଜି ସମାଧାନ କରି ଦେଖସି। ଏଟା କେନ୍ତା ଭାବରେ ସମାଧାନ କଲେ? କେନ୍ତା ଭାବରେ ସମାଧାନ କରୁଛନ୍? ହଁ, ହଁ। ଆଗୋ ମା ଦେବକୀ, ଆଗୋ ମା ଯଶୋଦା, ତମେ ଦୁହେଁ ଗାଲି କଲି ନାଇଁ ଲାଗ ଗୋ ମା। କୃଷ୍ଣ କାହାର ପୁଅ ଯେ ମୁଇଁ ସମାଧାନ କରିଦେମି ବୋଇଲେ ସଖା। ସତ୍ କଥା, କଲି ଲଗାବାଟା ବଡ଼ କଥା ନାଇଁ ସେ। ନାଇଁ ସେ, ନାଇଁ ସେ। ଯିଏ ଯଦି କଲିକେ ସମାଧାନ କରସି, ସେ ହେଲା ସଂସାରରେ ବଡ଼ ଲୋକ ସଖା। ହଏ, ହଏ। କଲି ଲାଗିକରି କେବଳ କ୍ଷତି ହିଁ ଅଛେ, କୌଣସି ଉପକାର ନାଇଁ। ମାରପିଟ ଲାଗବ ଯଦି ଖୁନ୍ ରକ୍ତ ବାହାରିବା, କେସ୍ କରାକରି ହେବ, ନିଜର ପଇସା ନିଜେ ଖର୍ଚ୍ଚ ହେବା, କିନ୍ତୁ ସମାଧାନ ଯିଏ କରସି ସିଏ ହେଲା ବଡ଼। ବଡ଼, ବଡ଼। ତ ନାରଦ ମହର୍ଷି କହୁଛନ୍, ଗାଲି କଲି ନାଇଁ ଲାଗ, ମୁଇଁ ସମାଧାନ କରୁଛେଁ ବୋଇଲେ। ହଁ, ହଁ। ଆହା, ନାରଦ ବଏଲେ, ମୋର କଥା ମାନି ଦୁରିଆ ଦୁରିଆ ରୁହ। ଦୁରିଆନୁ ଯିଏ କ୍ଷୀର ଖୁଆବା, ସେତାର ହେବା ସେ ପୁଅ। ଇଆଡ଼େ ହାତ ହାତ କରି 12 ହାତ ନାପି ଦେଲେ ସଖା। ହଁ, ହଁ। ଆରେ ବାର ଲାଇଟ ନାଇଁ ଜଲୁଛେ। ହଏ, ହଏ, ହଏ। ହେତେ ଦୂରେ ମୋର ଦେବକୀ ମାକେ ଠିଆ କରିଦେଲେ। ଠିଆ କରିଦେଲେ। ଇଆଡ଼େ 12 ହାତ ନାପି ଦେଲେ, ଆଉ ଯଶୋଦା ମାଙ୍କୁ ଠିଆ କରିଦେଲେ। ତୁମେ ହେଲ, ଭାବିନିଅ ସଖା, ତୁମେ ନାରଦ ମହର୍ଷି। ମୁଇଁ ନାରଦ। ହଁ, ମୁଇଁ ହେଲି କୃଷ୍ଣ। ହଁ, ହଁ। ଠିକ ସେଣ୍ଟର ଜାଗା, ମାନେ ମଝି ଜାଗାରେ, ହଏ, ହଏ। ମଝିରେ କୃଷ୍ଣ ଆଉ ନାରଦ ମହର୍ଷି ଅଛନ୍। ଅଛନ୍। ତ ନାରଦ ମହର୍ଷି କାଁ ବୋଲୁଛନ୍? କାଁ ବୋଲୁଛନ୍? ଆଗୋ ମା ଦେବକୀ, ହଁ, ହଁ। ଆଗୋ ମା ଯଶୋଦା। ଯଶୋଦା। ଯିଏ 12 ହାତ ଦୂରୁ ନିଜର ଥନର କ୍ଷୀର କୃଷ୍ଣଙ୍କୁ ଖୁଏଇ ପାରବ, ହଏ, ହଏ। ସେ ପ୍ରକୃତରେ କୃଷ୍ଣଙ୍କର ମା ହେବ। ଯେ ହେ ସମୟାତି ନାରଦ ଗଞ୍ଜେଇ ଗୁଞ୍ଜା ପିଇଥିଲେ କି ଭଗବାନ? ହଁ, ନାରଦ ତ ଗଞ୍ଜେଇ ପିଇବେ। ଓଏ ହୋ ଭଗବାନ, ହେ ଛୁଆକେ ଇ ପଙ୍ଖା ଏତ୍କି ଦୂରେ ଠିଆ କରିକିନା ମାର୍ କ୍ଷୀର୍ ଦେବ ବେଲେ ତ ନେଇ ଯେ ନା। ଏ 12 ହାତ ଦୂରକେ ପାଇପ୍ ଫିଟିଂ କରିଥିଲେ। ନାଇଁ ସଖା, ଇଟା ଚାଲିଥିଲା ଭକ୍ତି ପରୀକ୍ଷା। ଭକ୍ତି ପରୀକ୍ଷା, ହେଟା ଛିନ। ଦେବକୀ ଯେତେବେଲେ ଇ କଥା ଶୁଣିଦେଲେ ସଖା। କଳାର ସମ୍ମାନ ରଖି ବିଦ୍ୟାଧର ଆଜ୍ଞା ଚନ୍ଦନ ଭାଟି ଗ୍ରାମର କେତେ ଟଙ୍କା ପ୍ରଦାନ କରିଛନ୍ତି, ତାଙ୍କ ଚଳାପଥରେ ପୁଷ୍ପବୃଷ୍ଟି ହଉ ବଳମ୍ ଦେଖବାର। ଭୁଜାଚୂଡ଼ା ପ୍ରସାଦନଂ ଲଙ୍କାମାରୀଚମର୍ଦ୍ଦନଂ ବିଂଶର୍ଦ୍ଧି କର୍ଦ୍ଦଳୀ ସେବା କୁର୍ବନ୍ତୁ ତେ ମଙ୍ଗଳ। ଭୁଜାଚୂଡ଼ା ପ୍ରସାଦନଂ ଲଙ୍କାମାରୀଚମର୍ଦ୍ଦନଂ। ହଁ, ହଁ। ଶ୍ଲୋକ ବୋଲିଲେ ହବନି ସଖା। ହଏ, ହଏ। ଶ୍ଲୋକର ଭାବ ଅର୍ଥ ଦରକାର। ଭାବ ଅର୍ଥ ଦରକାର ବୁଆ। ଭୂର ଅର୍ଥ ହେଲା ଭୂମି। ଭୂମି। ଯାର ଅର୍ଥ ହେଲା ଝିଅ। ଝିଅ, ଝିଅ। ଭୂମିରୁ ଜନ୍ମ ହେଇଥିଲେ କିଏ ସଖା? ଭୂମିରୁ ଜନ୍ମ ହେଇଥିଲା ଛତି। ଭୂମିରୁ ଜନ୍ମ ହେଇଥିଲେ ଛତି। ଆର୍ କିଏ? କେଉଁ ଝିଅ, କେଉଁ ଝିଅ? ହଁ, ହଁ, ହଁ। ମାନେ ଭୂମିରୁ ଜନ୍ମ ହେଇଥିଲେ ମା ଜାନକୀ କହିଲେ ସୀତା। ସୀତା, ସୀତା, ସୀତା। ସୀତା ଦେବୀଙ୍କର ଚୂଡ଼ାମଣି ହେଲେ ପ୍ରଭୁ ରାଜୀବ ଲୋଚନ ଶ୍ରୀ ରାମଚନ୍ଦ୍ର। ରାମଚନ୍ଦ୍ର। ବିଂଶର୍ଦ୍ଧି କର୍ଦ୍ଦଳୀସ୍ୟେବ। ବିଂଶର ଅର୍ଥ ହେଲା 20। 20। 20ର ଅଧା କେତେ ସଖା? 18। 20ର ଅଧା ପରେ 18। କହେ ବେଲେ ଆର୍ ଦୁଇ ମିଶାଲେ। 20ର ଅଧା ହେଲା 10। 10। 10 ଶିର ଥିଲା ଲଙ୍କାଗଡ଼ର ରାବଣେଶ୍ୱରଙ୍କର। ହଁ, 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 ହଁ। ରାବଣେଶ୍ୱରଙ୍କୁ ଦଳନ କରିଥିଲେ ସେହି ପ୍ରଭୁ ରାମଚନ୍ଦ୍ର। ରାମଚନ୍ଦ୍ର। ତଥା ବାପାଙ୍କ ଉପରେ ସୀତାରାମଙ୍କ ଆଶୀର୍ବାଦ ଥାଉ ବଳମ୍ ଦେଖବାର। ହରି ବୋଲ। ସତ୍ୟନାରାୟଣ ଠାକୁର, ମା ମହାଲକ୍ଷ୍ମୀ ଏହିପରି ତାଙ୍କ ଘର ଅନ୍ନ ବସ୍ତ୍ରରେ ପରିପୂର୍ଣ୍ଣ କରନ୍ତୁ ବଳମ୍ ଦେଖବାର। ହେଟା ବି ହରି ବୋଲ। ବୋଲ, ଯେତେ ଦଣ୍ଡ ନୃତ୍ୟ ଦେଖୁଥିବା ସମସ୍ତ ପରିବାରଙ୍କର ଦୁଃଖ ଦହନ ହଉ ବଳମ୍ ଦେଖବାର। ଜୟ। ହରି ହରି ବୋଲ। ସଖା ହୋ, ଆମ ବାପା ପ୍ରଶ୍ନଟି ଲେଖିଛନ୍, ବୃନ୍ଦାବନରେ କେତୋଟି ବନ୍ଧ ଅଛି ଏବଂ ନାମ କଣ କଣ? କେଉଁ ବନ୍ଧରେ ଭଗବାନ କେଉଁ ଲୀଳା କରିଥିଲେ? କେଉଁ ବୃକ୍ଷରେ ପତ୍ର ଝଡ଼େ ନାହିଁ? ବିଦ୍ୟାଧର ଶର୍ମା ଆଜ୍ଞା। ହଁ, ହଁ। ଯେ ଏଟାକେ ତାଲା ମାରି ଦିଥା, ହଁ? ନାଇଁ ସଖା, ଦୁଇଟା ପ୍ରଶ୍ନ ଦେଇଛନ୍ ଯେ ବୃନ୍ଦାବନରେ କେତେଟା ବନ୍ଧ ଅଛି? ଏଟା ପହେଲା। ହଁ, ହଁ। ତାପରେ କେଉଁ ବନ୍ଧରେ ଭଗବାନ କେଉଁ ବନ୍ଧରେ ମାଛ ଥାଏ ନାହିଁ ଲେଖିଥିବେ। ନାଇଁ ସଖା, କେଉଁ ବନ୍ଧରେ ଭଗବାନ କେଉଁ ଲୀଳା କରିଥିଲେ? କେଉଁ ବୃକ୍ଷରେ ପତ୍ର ନେଇ? ବୃକ୍ଷରେ ପତ୍ର ନାହିଁ। ଓଏ। ହେଟା ବି। ତ ସଖା ହୋ, ହଁ, ହଁ। ଠିକ ଅଛେ, କହମା, ଇ ଚରିତ୍ର ସରିଯିବା, ତାପରେ ବାପାଙ୍କର ପ୍ରଶ୍ନ। କ୍ଷୀର ଖୁଆବାର ତକ ଯାଇଥିଲା ଗୋ ବୁଆ। ତ ସଖା ହୋ, ହଁ, ହଁ। ତ ଦେବକୀ ଆଉ ଯଶୋଦାଙ୍କୁ କହିଲେ ଯେ 12 ହାତ ଦୂର ଯଦି ନିଜର ଥନର କ୍ଷୀର ଖୁଆବ, ହେ, ହେ। ବେଲେ ସେ କୃଷ୍ଣଙ୍କର ମା ହେବ ବୋଇଲେ। ହଁ, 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 ହଁ। ଇ କଥାକେ ଶୁନିକରି ଦେବକୀ ମା ରାଗିଗଲେ ସଖା। ରାଗିଗଲେ। ହଁ, ରାଗିଗଲେ। ହେ ନାରଦ ମହର୍ଷି, ତୁମେ କାଣା ଜାନିଛ? ହଁ। କଂସ ରାଜା ବନ୍ଦୀ ଘରେ ଅନ୍ତ ଫାଡ଼ିକରି ଜନ୍ମ କରିଛେ କୃଷ୍ଣ। 10 ମାସ 10 ଦିନ ମୋର ପେଟେ ଧରିକରି ଜନ୍ମ କରିଛେ। ଇ ଦେବକୀ ଯଦି ମୋର ପୁଅ ବୋଇଲେ ମୁଇଁ ଦେଇଦେମି? ନାଇଁ, ନାଇଁ, ନାଇଁ। ମତେ 12 ହାତ ଦୂରେ ରଖୁଛ। ହଁ। ମୁଇଁ ଯେହେତୁ ଜନ୍ମ କରିଛେ, ମୁଇଁ 12 କୋଶ ଦୂରେ ଥିଲେ ମଧ୍ୟ ମୋର କ୍ଷୀରଟା ଯିବା ବୋଇଲେ ସଖା। ହେ, ହେ। ତ 12 ହାତରୁ ଯେତେବେଲେ ଦେବକୀ ମା 12 କୋଶ କହିଦେଲେ, ହଁ, ହଁ। ମାତାଙ୍କ ଶରୀରରେ ଗର୍ବ ହେଇଗଲା। ତ କଥାତି ପରେ ଅଛେ ସଖା, ଗର୍ବ ଗଞ୍ଜନ ନରହରି ଗର୍ବ ନ ସହନ୍ତି କାହାରି। ଯେକୌଣସି ପ୍ରାଣୀ ହଉ, ମଣିଷ ଜନ୍ମ ହଉ, ଯେକୌଣସି ଜୀବ ହଉ, ହିଂସା, ଅହଙ୍କାର, କପଟ, ଗର୍ବ ଜିନିଷଟା ଯାହାର ଶରୀରରେ ରହେସି, ଭଗବାନ ଯେକୌଣସି ରୂପରେ ସଖା ଆସିକରି ଗର୍ବ ଚୁନା କରି ଦେସନ୍। ତ ଦେବକୀଙ୍କର ଗର୍ବ ଚୁନା କରବା ଲାଗି କୃଷ୍ଣ କାଣା କଲେ? କାଣା କଲେ? ଲୀଳା କରିଦେଲେ ସଖା। ହଁ, ହଁ। ଆହା, ଦେବକୀ ଖୁଆଲା କ୍ଷୀରି ନାଇଁ ଗଲା, ମୋର ପୁଅ ବୋଲି କେତେ କହୁଥିଲା, ମୋର ଧନ ବୋଲି କେତେ କହୁଥିଲା। ଏ ତାକେ ହେଲା ଅଡୁଆ, ତାକେ ହେଲା ଅଡୁଆ ରେ ନବରଙ୍ଗିଆ ନଟବର। ଏ ହେ! ମୁଇଁ ତ ଘନ କାଲିଆ, ମୁଇଁ ତ ମଜୁର ଚୁଲିଆ ରେ ନବରଙ୍ଗିଆ ନଟବର। ଦେବକୀ ଯେତେବେଲେ ଥନକେ ଦେବେଇ ଦେଲେ, ସେ କ୍ଷୀର ତ ଯିବାରଟା ଦୂରର କଥା ସଖା। ए, दूध मांगो तो खीर देंगे, काश्मीर मांगो। मांगो तो चीर देंगे ବୋଲଥିବେ। ଗୁଟେ ବୁନ୍ଦା ବି ଦେବକୀ ମାଙ୍କର କ୍ଷୀର ନାଇଁ ବାହାରିଲା। ଇଆଡ଼େ ଯଶୋଦା ମା କାଣା କଲେ ସଖା? କାଣା କଲେ? ଆହା, ରହି ଦହି କରି ଯଶୋଦା କାନ୍ଦୁଛେ ମୋର ପୁଅ ବୋଲୁଥିନି। ମୋର କ୍ଷୀରି ହେଲେ ଇନୁ ଯିବା କେଁ ଲୋ ଖସା ମୁଇଁ ହେନି। ଏ ମା ଗୋ! ଏ ବୁଆ ଗୋ! ଏ ପ୍ରଭୁ ନାରାୟଣ ରକ୍ଷା କର, ପ୍ରଭୁ ରକ୍ଷା କର। ଏ ମା ଗୋ, ଏ ବୁଆ ଗୋ। ଭଗବାନ ତମକେ ହାପର ଉପରେ ମାରସି କେ ପ୍ରଭୁ? ନାଇଁ ସଖା। ବୋଇଲେ କେଡ଼େ ସୁନ୍ଦର ଗାଉଥିଲ, ନାଚୁଥିଲ, ଏ ମା ଗୋ ବୋଲା କେ ମୁଇଁ ଝଚକି କରି ଭାଗ ଭାଗ ବେଲନି। ପିଲା ବରା ବୁରି ହି ଆସି କେ ବୋଲୁଥିଲି ମୁଇଁ। ନାଇଁ ସଖା। ଓଏ। ବୋଇଲେ ଇଟା ମୁଇଁ ନି କାନ୍ଦବା ଇଟା। ଏଟା ମୁଇଁ କାନ୍ଦୁଛେଁ। ନାଇଁ, ଯଶୋଦା ମା କେନ୍ତା କାନ୍ଦୁଛନ୍ ଯେ ଯଶୋଦା ମାଙ୍କର ଅଭିନୟ ଯାଉଥିଲା। ଓ, ସେଟା ଏ ମା ଗୋ ନେ ବୋଲବ ନା। ହଁ ସଖା, ଏ ମା ଗୋ, ଏ ବୁଆ ଗୋ, ଏ ଧନ ରେ, ହେ ପ୍ରଭୁ ନାରାୟଣ ରକ୍ଷା କର ବୋଲି କାନ୍ଦୁଛନ୍। କାଁଥି ଲାଗି କାନ୍ଦୁଛନ୍? କାଁଥି ଲାଗି କାନ୍ଦୁଛନ୍? ପେଟ୍ ପୁଟା କେନ୍ଟା ଦରଦ ଦଉଥିବା ଯେ କାନ୍ଦୁଛେ, ନାଇଁ ସହଜେ କାନ୍ଦବା କେ ଗୁଟେ? ନାଇଁ ସଖା। ହଏ। କାଁଥି ଲାଗି କାନ୍ଦୁଛନ୍ ଜାନିଛ? ନେ ବୁଆ, ମୁଇଁ ଯେ ଦେବକୀ ଜନ୍ମ କଲା, ସେ କ୍ଷୀର ଖୁଆଲା ତ ନେଇ ଗଲା ପ୍ରଭୁ। ମୁଇଁ ତ କେବଳ ପାଲିଛେଁ, ପୁଷିଛେଁ, ଏଡ଼କିଟିଏରୁ ଏଡ଼କିଟିଏ କରିଛେଁ। ମୋର୍ କ୍ଷୀର ହେଲେ ଯିବାକେ, ମତେ ବି ଗୋପପୁରର ଲୋକ୍ ହସବେ ନ ବଏଲେ, ଆଉ ଯଶୋଦା ମା ଗୁଲଗୁଲା ହି କାନ୍ଦୁଛନ୍ ସଖା। ତ ଯେତେବେଲେ ଯଶୋଦାଙ୍କର ଆଖିରୁ ଲୁହ ଦେଖିଦେଲେ କୃଷ୍ଣ, ସାଙ୍ଗେ ସାଙ୍ଗେ ମାତାଙ୍କର ଅନ୍ତର୍ମନକେ ଯାଇକରି ମାୟାରେ କାଣା କଲେ? ମା ଗୋ ଯଶୋଦା ମା। ମୁଇଁ ତୋର ମା ନାଇଁ ସେ, ମୁଇଁ ଢୋଲିଆ, ମୋର୍ ନାଁ ଶ୍ୟାମ ବନ୍ଧୁ ଛତ୍ରିଆ, ତୋର ମା ତମ ଘରେ ଅଛେ। ଭାବିନିଅ ସଖା, ତମେ ମୋର୍ ଯଶୋଦା ମା, ମୁଇଁ କୃଷ୍ଣ। ଯେ ଭାବିନିଅ ଯେ ମୋର୍ ଶାଢ଼ୀ ନେ ଶଙ୍ଖା ନେ ହେନ୍ତି ଯଶୋଦା ବାହାର ବିନା କେ। 2 ମିନିଟ ଲାଗି ତ ଧରିନିଅ, ତୁମେ ମୋର୍ ଯଶୋଦା ମା, ମୁଇଁ ହେଲି କୃଷ୍ଣ। ଯେ ମୁଇଁ ଯଦି ତମର ଯଶୋଦା ମା ହେମି, ହଁ, ହଁ। ମାର ସେବା ତ ପିଲା କରବା। କରସନ୍ ସଖା। ଏନ୍ତା ହେଲେ ପହେଲା ମୋର୍ ସିଙ୍ଗେନ୍ ଫୁଚ। ହଁ, ସିଙ୍ଗେନ୍ ଟିକେ ଫୁଚି ଦେମି। ତ ଯଶୋଦାଙ୍କର ପାଖକେ ଯାଇକି କୃଷ୍ଣ କହୁଛନ୍, ତୁଇ ନେଇ କାନ୍ଦ ଗୋ ମା, ମୁଇଁ ତୋର୍ ପୁଏ ଗୋ ମା, ମତେ ଭୋକ୍ ଲାଗୁଛେ, ଖାଇବା ଲାଗି କ୍ଷୀର ଟିକେ ଦେ। ଛାଲା ନେ ଯେତେ ଟଙ୍କା ଖାଇ ପାର, ସକାଲେ ମୁଇଁ ପେମେଣ୍ଟ ଦେବି, ଯା, ମୋର୍ ନାଁ ନେ ଖାଇବୁ। ତ କୃଷ୍ଣ ଯାଇକରି ଯେତେବେଲେ ଯଶୋଦାଙ୍କୁ କ୍ଷୀର ମାଗିଛନ୍, ଯଶୋଦା କାଣା କଲେ ସଖା? ଆଖିର୍ ପାନିକେ ଫୁଚି ହେଲେ, ଆର୍ ସତେ କିରେ ମୋର୍ ଧନ, କୃଷ୍ଣଙ୍କର ଠୁଣିକେ ଇଆଡ଼େ ଧରି ଦେଇଛନ୍। ଆର୍ ସତେ କିରେ ମୋର୍ ଧନ, ସତେ କିରେ ମୋର୍ ସୁନା, ସୁନା। ସତେ କିରେ ମୋର୍ ହାତୀ ବୋଲିକରି କାଣା କଲେ? ସତେ କିରେ ମୋର୍ ହାତୀ, ସତେ। ଆହା, ପୁଅ ପୁଅ ବୋଲି ଥନ୍ ଚିପି ଦେଲା, କ୍ଷୀର ଯାଇ ଟୁଣେ ଭର୍ତ୍ତି ହେଲା ହୋ, କ୍ଷୀର ଯାଇ ଟୁଣେ ଉଛଲି ଗଲା। ଆହା ହା ହା, ପ୍ରଭୁଙ୍କର କି ମାୟା! ଯେତେବେଲେ ଦେବକୀ ଖୁଆଲେ କ୍ଷୀରଟା ନେଇଗଲା, ହେଲେ ଯଶୋଦା ଯେତେବେଲେ ଥନକେ ଦବେଇ ଦେଇଛନ୍, କ୍ଷୀର ଯାଇକରି କୃଷ୍ଣଙ୍କର ପାଟି ଭର୍ତ୍ତି ହେଇକରି ତଲେ ଗଦେଇ ହେଇଗଲା। ଏ ବୁଆ, ଯେତେ ଗଦେଇ ଗଲା ଅଧା ଆମେ। ଏ ସେ ମାକେ ବିପିନ ମାରେ ମୁଡ଼ିଆରେ ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ, ମୁଇଁ ତ ମଜୁର ଚୁଲିଆରେ ନବରଙ୍ଗିଆ ନଟବର। ତ ସଖା ହୋ, ଓହୋ। ଏହିପରି କୃଷ୍ଣ ମାୟା ଦେବ ଅଗୋଚର। ଯାହାଙ୍କର ମାୟା କି ଦେବତା ମାନେ ନାଇଁ ଜାନନ୍, ସେ ହେଲେ ପରମବ୍ରହ୍ମ କୃଷ୍ଣ ନାରାୟଣ। ହଏ ହୋ। ଆମେ ଯଦି ଏକ ଚିତ୍ତ, ଏକ ଲୟ, ଏକ ମନରେ ଯଦି ଭକ୍ତି ପ୍ରଦାନ କର୍ମା ଭଗବାନକୁ, ଭଗବାନ ନିଶ୍ଚୟ ଶୁଣବେ ସଖା। ଗ୍ୟାରେଣ୍ଟି ଶୁଣବେ। ତ ସେହିପରି ଲୀଳା କରିଥିଲେ, ଦେବକୀଙ୍କର କ୍ଷୀର ନେଇ ଯାଇଥିଲେ, ଯଶୋଦାଙ୍କର କ୍ଷୀର ଯାଇଥିଲା। ପଲେଇ ଯାଇଥିଲା କେତେ ନି। ଏବେ କହିଲେ ଯେ ବାପା, ବୃନ୍ଦାବନରେ କେତେଟା ବନ ଥିଲା ଯେ କହ ବୋଇଲେ। ବୃନ୍ଦାବନରେ ତ ସଖା ପୁରାଣରେ ପ୍ରମାଣ ନାଇଁ, ବନ ବୋଲିକରି ଲେଖା ନି ହେବା। ହଁ। କେବଳ ଗୋଟିଏ ଥିଲା, ସେଟା ହେଲା ଯମୁନା ନଈ। ନଈ। ଯମୁନା ନଦୀ ଯେନ୍ଟା କି ମଥୁରାବାସୀ ମଧ୍ୟ ପାଣି ଖାଉଥିଲେ, ଗୋପପୁରବାସୀ ମଧ୍ୟ ପାଣି ଖାଉଥିଲେ ସଖା। ହଁ, ହଁ। ଆଉ କେନ୍ ଗଛରେ କାଣା ବୋଇଲେ, କେନ୍ ଗଛେ ପତର ନି ନା କି କାଣା ବୋଇଲୁ? କେ ଜାନେ ସେ। ଚିଠି ଅଛେ ସଖା, ଚିଠି। ମୋର ପୋଷ୍ଟମ୍ୟାନ ହେଲ ତମେ, ଚିଠି ଟିକେ ପଢ। ଇଟା କେନ? କେଉଁ ବନ୍ଧରେ ଭଗବାନ କେଉଁ ଲୀଳା କରିଥିଲେ, କେଉଁ ବୃକ୍ଷରେ ପତ୍ର ଝଡ଼େ ନାହିଁ? କେଉଁ ବୃକ୍ଷର ପତ୍ର ଝଡ଼େ ନାହିଁ? ଇତି ବିଦ୍ୟାଧର ଆମର ଆଜ୍ଞା ଚନ୍ଦନ ଭାଟିରୁ ଲେଖିଛନ୍ ଯେ ସବୁ ବୃକ୍ଷର ପତ୍ର ତ ଝଡ଼ସି, ହେଲେ କେଉଁ ବୃକ୍ଷର ପତ୍ର ଯଦି ଶରୀର ମତରେ ଦେଖମା ସଖା, ହଁ। ଯଦି ନିର୍ବେଦରେ ଦେଖମା, ହଁ। ଇଟା ଯଦି ବେଦର କଥା ନାଇଁ କହେମା, ହଁ। ଇଟା ହେଲା ନିର୍ବେଦର କଥା। ଶରୀରଟା ଗୁଟେ ଗଛ୍ ଆଏ, ଗଛ୍ ଆଏ। ଯେନ୍ଟା କି ମା ମାନଙ୍କର, ମାନେ ଗଛ୍ ଯଦି ହେଲେ ବେଲେ ତାଙ୍କର ଫୁଲସ୍ଥଳୀ ଅଛି, ହଁ, ହଁ। ତ ସେନ ପତ୍ର ନାଇନ ସଖା। ହଁ, ହଁ। ତ ସେହିପରି ଶରୀରରେ ଆମର ଦିହେଁ କୌଣସି ପତ୍ର ନାହିଁ, କେବେ ବି ନେଇ ଝଡ଼େ। ଇଟା ହେଲା ନିର୍ବେଦର କଥା। ଆଉ ଯଦି ବେଦଶାସ୍ତ୍ର ଭିତରେ ଯଦି ଥିବା ବେଲେ ବାପା, ମୁଇଁ କ୍ଷମା ଚାହୁଁଛେଁ, ବେଦଶାସ୍ତ୍ର ଥି ଥିବା ବେଲେ ଥିବା। ବୋଇଲେ ଶରୀର ଭିତରକେ ନେବ ବୋଇଲେ ଶରୀର ଗୋଟେ ଗଛ୍, ପତ୍ର ହେଲେ ଆଜ୍ଞା କର ପତ୍ର ବି ବୋଲସନ୍। ଯଦି ଶରୀର ବି ମଣିଷ ବି ମରୁଛେ, ହେଟା ବି ବୃକ୍ଷ ଝରଲା ସଙ୍ଗେ ସମାନ। ଯେ ପତର ନି ଝରେ ବୋଲିଛନ୍ ସଖା। ହେଟା ତ ବୃକ୍ଷ ବେଲେ ତ ମଣିଷ ଶରୀର। କର ପତ୍ର ବି ବୋଲସନ୍। କର ପତ୍ର। କର ପତ୍ର ବି ବୋଲସନ୍, ଜୁହାର ହାତକେ ବି ପତ୍ର ବୋଲସନ୍ ଯେ ମଣିଷ ମରିଗଲେ ହେଟା ବୃକ୍ଷ ଢଲି ଗଲା ସଙ୍ଗେ ସମାନ। ଆରୁ ଦୁସରା ପତ୍ର ଯଦି ପୁରାଣରେ ଯଦି ଥିବା ବେଲେ ଥିବା ସଖା, ଅଗାଧ ସମୁଦ୍ର ହେଲା ଶାସ୍ତ୍ର। ହଁ, ହଁ। ନାନା କବିଙ୍କର ନାନା ମତ, ତାହା ଜାଣନ୍ତି ସୁଜ୍ଞାନୀ ପଣ୍ଡିତ। ଯିଏ ମୁଇଁ ସବୁ ଜାଣିଛେ ବୋଲି କହେସି, ସିଏ ହେଲେ ଗର୍ବ ହେଇଯାଏସି। ଆରୁ କେଉଁ ଆଜ୍ଞା ବୃନ୍ଦାବନ ଆମେ ଯାଇଥିନୁ ଗଲା ବର୍ଷ, ଯେ ସେଦିନେ ନିଧିବନ ଗୋଟେ ଥିଲା। ନିଧିବନରେ ଯେତେବେଲେ ରାଧାକୃଷ୍ଣ ଫଟୋ ହେଇଥିଲେ, ବୃକ୍ଷ 108 କି କେତେ ବୃକ୍ଷ। କୁଞ୍ଜ ବନ, ନିଧି ବନ, ହଁ। ବୃନ୍ଦାବନ, ଅନେକ ଜାଗାରେ କୁଞ୍ଜ ଗୁଆରେ, ହଁ। ପ୍ରଭୁ କେଲି କରିଥିଲେ ସଖା, କିନ୍ତୁ ବନ ବୋଲିକିରି ପ୍ରମାଣଟା ନାଇନ ପୁରାଣରେ। ଯମୁନା ନଦୀ ବୋଲି ପ୍ରମାଣ ଅଛି। ହଁ, ହଁ। ସେ ଯମୁନାରେ କି କି ପ୍ରକାର ଲୀଳା କରିଥିଲେ ବୋଲି କହବ ବୋଇଲେ ମୁଁ କହିଦେବି।